ܫܠܡܐ ܡܠܦܢܐ ܓܒܪܝܐܝܠ. ܫܝܢܐ ܐܚܘܢܐ ܕܢܝܐܝܠ. ܟܕ ܟܠܢܐ ܩܨܐ ܟܬܠܝ ܐܕܝܘܡܣܐ ܫܘܐܠܐ ܚܕܬܐ ܕܡܙܒܢܐ ܒܥܝܢܐ ܕܡܫܐܠܢܐ ܡܢܘܟ، ܚܙܝܢܐ ܐܘ ܪܢܝܕܘܟ. ܝܐ. ܘܐܘ ܡܕܢܣܐ ܕܟܐ ܡܥܓܙܠܝ ܓܠܒܐ ܘܓܪܢܬܝ، ܝܥܢܝ ܟܐ ܡܥܓܙ ܓܠܒܐ ܣܘܪ̈ܝܝܐ ܐܚܪ̈ܢܣܐ ܕܟܬܠܢ ܓܠܒܐ ܢܫ̈ܐ ܕܗܢܝ ܡܕܐ ܕ30 ܐܫܢ̈ܐ ܘܙܝܕܬܐ ܕܟܬܢܐ ܝܬܝܒ̈ܐ ܥܠ ܟܘܪܣܝ ܒܗܝܬ ܘܠܐ ܟܒܥܝ ܕܐܒܢ ܕܪܒܐ ܠܢܫ̈ܐ ܕܟܬܢܐ ܥܠܝܡ̈ܐ ܕܟܬܢܐ ܩܪ̈ܝܐ، ܘܥܠ ܐܘ ܡܕܢܐ ܐܒܥܝܢܐ ܕܚܙܝܢܐ ܐܘ ܪܢܝܕܘܟ ܘܡܢ ܡܡܠܘܟ ܬܘܐܠܘܟ ܦܩܘܕ ܡܫܓܠ. ܐܚܘܢܐ ܕܢܝܐܝܠ، ܡܫܓܠܝܢܐ ܥܠ ܗܝܬ ܕܣܦܝܠ ܕܟܬܢܐ ܒܐܘܪܓܢܝܣܐ ܕܣܘܪ̈ܝܝܐ، ܗܢܐ ܡܕܐ ܓܠܒܐ ܟܐܝܣܘܝܐ ܠܘ ܥܡܐ ܣܘܪܝܝܐ، ܘܡܕܐ ܟܐܝܣܘܝܐ ܣܠܢܟ ܕܟܬܢܐ ܒܗܝܬ. ܘܐܬܪܐ ܡܕܢܢܝ ܟܒܥܝܢܐ ܡܫܓܠܝܢܐ ܥܠܝܗ، ܘܒܬܪܝܣܐ ܟܝܬ ܡܕܐ ܐܚܪܢܐ ܕܓܕܘܬܐ، ܗܘܣܐ ܟܕܡܝܢܐ ܥܠܗ. ܝܐ. ܐܢܐ ܫܢܝ ܕܗܘܠܗ 20 ܐܫܢ̈ܐ ܘ15 ܐܫܢ̈ܐ ܘ10 ܐܫܢ̈ܐ، ܕܟܬܢܐ ܒܗܝܬ ܕܚܘܕܪܐ ܘܕܟܬܢܐ ܒܗܝܬ ܕܥܕܬܘܬܐ. ܠܐ ܐܢܣܢܢܝ ܟܬܐ ܟܐܒܐ. ܐܢ ܩܨܢܝܐ ܕܘ ܐܢܣܢ ܟܘܠܗ ܚܟܝ ܒܗ ܚܫܘܠܐ ܟܐܒܐ. ܘܐܛܘܬܐ ܕܘ ܐܢܣܢ ܟܠܗ ܚܟܝ ܒܗ ܚܫܘܠܐ ܢܝܚܘܬܐ ܕܘ ܡܝܚܐ. ܘܐܚܢܢ ܟܡܫܓܠܝܢܐ ܡܬܪܐ ܡܕܢܢܝ ܕܘ ܐܢܣܢ ܟܬܠܗ ܡܕܐ ܕܟܬܝܐ ܡܣܝܡܢܐ ܘܡܕܐ ܡܪܝܡܢܐ. ܝܥܢܝ positive ܘܢܓܬܝܒ. ܡܫܓܠܝܢܐ ܩܡܝܬܐ ܥܠ ܐܛܘܬܐ ܕܘ ܐܢܣܢ. ܐܝ ܐܢܣܢܢܝ ܕܟܐ ܡܝܟܟܝ ܒܚܘܕܪܐ ܘܕܟܐ ܡܝܟܟܝ ܒܥܕܬܘܬܐ. ܕܟܬܐ ܚܘܒܐ ܕܣܝܡܝ ܣܪܒܝܣ ܠܘ ܥܡܬܐ ܘܣܝܡܝ ܓܪܥܝܘܬܐ ܠܘ ܥܡܬܐ ܒܫܪܝܪܘܬܐ، ܒܚܘܒܐ، ܒܗܝܡܢܘܬܐ، ܒܐܘܡܬܐ، ܐܘ ܡܕܢܐ ܓܠܒܐ ܛܘܝܐ. ܘܠܐ ܓܪܫ ܓܠܒܐ ܐܫܢ̈ܐ ܥܡܝܗ. 50 ܐܫܢ̈ܐ، 70 ܐܫܢ̈ܐ، ܠܐܙܡ ܡܚܝܣܝ ܐܢܘ ܙܕ ܡܩܐ ܗܘ ܟܦܐ ܣܝܡܝ، ܐܢܐ ܩܕܡܝ ܕܐܒܝܢܐ ܕܪܒܐ ܠܢܫ̈ܐ ܐܚܪ̈ܢܐ، ܫܘܓܠܝ ܚܘܬܘܬܝܢܐ، ܐܢܘ ܐܝ ܒܪܟܬܐ ܕܐܠܗܐ ܘܐܝ ܒܪܟܬܐ ܕܐܝ ܐܘܡܬܐ ܠܐ ܬܝܐ ܣܗܡܐ ܕܚܕ ܒܪܢܫܐ ܬܢܐ. ܠܐܙܡ ܓܠܒܐ ܢܫ̈ܐ ܡܫܬܪܟ ܐܒܐ، ܓܠܒܐ ܢܫ̈ܐ ܡܫܬܪܟ ܒܝ ܣܦܪܐ ܕܐܠܗܐ، ܘܓܠܒܐ ܡܫܬܪܟ ܢܫ̈ܐ ܒܝ ܣܦܪܐ ܕܐܝ ܐܘܡܬܐ. ܐܝ ܐܘܡܬܐ ܠܘ ܠܫܢܐ ܘܠܝ ܟܬܒܬܐ ܘܠܘ مجتمع، ܠܘ ܟܘܠܬܘܪ ܕܝ ܣܘܪܝܝܘܬܐ ܝܐ. ܘܐܝ ܗܝܡܢܘܬܐ ܠܐ ܨܠܘܬܐ ܘܠܘ ܨܘܡܐ ܘܠܘ ܩܝܡܐ ܘܠܘ ܥܡܪܐ ܘܠܝ ܚܘܒܐ ܘܠܝ ܗܝܡܢܘܬܐ ܕܝ ܥܕܬܐ ܝܐ. ܘܐܬܪܐ ܡܕܢܢܝ ܛܘܝܐ ܢܐ ܡܢ ܫܘܓܠ ܐܦܐ، ܒܣ ܠܐܙܡ ܒܕܩܐ ܫܘܓܠ ܐܦܐ. ܝܐ. ܐܢܐ ܩܐ ܗܢܝ ܐܚܪ̈ܢܐ ܕܟܐ ܡܝܟܟܝ ܒܥܕܬܘܬܐ ܘܒܚܘܕܪܐ ܕܟܬܢܐ ܢܓܬܝܒ، ܟܬܐ ܟܐܒܐ. ܚܕ ܡܐ ܟܐܒܬܐ ܐܘ ܟܘܪܣܝܐ. ܐܚܪܢܐ ܡܐ ܟܐܒܬܐ ܐܘ ܓܢܒܐ ܝܐ. ܐܚܪܢܐ ܡܐ ܟܐܒܬܐ ܐܝ ܒܪܒܪܝܐ ܝܐ. ܘܐܚܪܢܐ ܡܐ ܟܐܒܬܐ ܐܘ ܥܢܬ ܝܐ. ܘܐܚܪܢܐ ܡܐ ܟܐܒܬܐ ܕܡܚܢ ܕܪܒܐ ܠܘ ܐܚܘܢܬܐ ܒܘܣܝܛܐ ܕܝ ܥܕܬܐ ܘܕܘ ܚܘܕܪܐ ܝܐ. ܘܐܚܪܢܐ ܡܐ ܟܐܒܬܐ ܕܟܬܢܐ ܟܬܐ ܕܦܪܚܘܢ ܕܝ ܪܘܚܐ. ܟܬܐ ܟܐܒܐ ܕܟܡܝܠܗ ܣܟܝܙܘܦܪܢ. ܟܬܐ ܟܐܒܐ ܕܟܡܝܠܗ ܣܝܟܘܦܬܝ. ܐܩܐ ܟܐܒܢܝ ܟܘܬܢ ܥܠܝܗ، ܟܐ ܛܥܢ ܪܘܚܝܐ، ܟܐ ܛܥܢ ܐܢ ܩܨܢܝܬܐ، ܟܐ ܛܥܢ ܐܘ ܥܡܬܐ، ܟܐ ܛܥܢ ܐܘ ܡܕܐ ܕܘ ܥܡܐ ܟܐ ܡܫܓܠ ܥܠܝܗ، ܟܐ ܛܥܢ ܐܝ ضعيفܝܐ ܕܟܐ ܡܕܥܦܝ ܝܐ ܚܘܬܪܬܐ، ܘܟܐ ܛܥܢ ܣܬܢܐ ܕܟܐ ܣܝܡܝ ܚܛܝܬܐ ܒܘ ܒܝܬܐ ܕܐܠܗܐ. ܘܥܠ ܐܘ ܡܕܢܐ ܟܘܢ ܒܢܩܚܕܐ ܛܥܝܐ ܥܠ ܓܠܛܬܐ، ܘܐܝܢܐ ܩܕ ܟܘܬܐ ܢܫ̈ܐ ܕܟܐ ܡܪܐ ܐܚܘܢܐ ܒܣܝܐ ܘܝܐ ܚܘܬܐ ܒܣܝܐ، ܗܘ ܕܪܒܐ ܠܓܝܪ ܡܢܘܟ، ܐܘ ܗܘ ܕܪܒܐ ܠܓܝܪ ܡܢܟ ܟܘܡܘܚܐ ܒܩܪܥܝܐ ܐܘ ܡܕܐ ܕܟܬܝܘ negative، ܘܟܘܚܠܩܝ ܒܥܠܐ ܕܒܒܘܬܘ، ܝܥܢܝ ܕܫܡܢܝܐ، ܗܟܐ ܒܘ ܚܘܕܪܐ، ܘܗܟܐ ܒܝ ܥܕܬܐ، ܗܟܐ ܒܝܢ ܐܠܗ ܘܠܘ ܟܘܗܢܐ، ܗܟܐ ܒܝܢ ܐܠܗ ܘܠܘ ܚܣܝܐ، ܗܟܐ ܒܝܢ ܐܠܗ ܘܠܘ ܥܡܐ. ܘܐܝ ܐܢܣܢܐ دايماً ܟܘܠܗ ܢܘܫܐ ܥܡܝܗ ܘܟܘܠܗ ܢܘܫܐ ضدܬܗ. ܘܐܝܢܐ ܩܕ ܟܘܐ ܦܪܬܝܐ، دايماً ܐܝ ܐܢܣܢܐ ܕܟܘܡܦܠܘܓܝ. ܘܐܝܢܐ ܩܕ ܟܘܐ ܡܕܐ ܓܒܢ ܒܝ ܥܕܬܐ، دايماً ܢܘܫܐ ܟܘܡܚܒܢܝ. ܘܐܝܢܐ ܩܕ ܐܘ ܐܢܣܢ ܟܘܡܚܒܢ ܡܚܕܘܕܐ، ܟܘܡܩܣܡ ܠܬܪܝ ܩܣܡܬ. ܚܕ ܡܢܗ ܟܘܐ ܥܡܝ جماعة ܕܠܘܐܐ، ܘܚܕ ܡܢܗ ܟܘܐ ܥܡܝ جماعة ܕܘ ܫܝܕܐ. ܘܗܪܟܐ ܒܝ ܐܪܥܐ، دايماً ܐܝ جماعة ܕܘ ܫܝܕܐ ܢܓܚܬܐ ܝܘ. ܘܩܐ ܐܝ جماعة ܕܘ ܫܝܕܐ ܢܓܚܬܐ ܝܘ؟ ܡܘ ܣܒܒ؟ ܐܘ ܐܢܣܢ ܗܘܐ ܓܢܒܐ، ܗܘܐ ܡܕܓܠܢܐ، ܗܘܐ ܡܣܥܪܢܐ، ܗܘܐ ܡܩܬܠܢܐ، ܗܘܐ ܦܬܢܟܝ، ܘܗܘܐ ܡܚܪܘܢܐ، ܘܗܘܐ saboteur، ܘܗܘܐ ܟܘܦܘܪܐ. ܫܪܛܐ ܕܥܠ ܡܕܢܢܝ ܠܝܬܘ. ܐܘ ܐܢܣܢ ܕܠܘܐ ܫܪܛܐ ܕܐܥܠܐ، ܐܚܝܐ ܒܣܝܡܐ ܢܝܠܗ. ܐܘ ܐܢܣܢ ܕܗܘܐ ܡܗܝܡܢܐ، ܟܘܡܬܦܟܪ ܒܝ ܚܛܝܬܐ، ܟܘܡܬܦܟܪ ܕܠܘܟܠ مال حرام، ܟܘܡܬܦܟܪ ܕܠܘ ܡܘܚܐ ܫܩܡܐ ܠܢܘܫܐ، ܟܘܡܬܦܟܪ ܕܠܘ ܡܚܒܢ ܡܐ ܢܘܫܐ، ܟܘܡܬܦܟܪ ܕܠܘ ܡܚܪܘ ܒܝܬܐ ܕܠܘܐܐ، ܟܘܡܬܦܟܪ ܕܠܘ ܡܚܪܘ ܚܘܕܪܐ، ܟܘܡܬܦܟܪ ܕܠܘ ܡܚܪܘ حضور ܕܘ ܚܣܝܐ، ܟܘܡܬܦܟܪ ܕܠܘ ܡܚܪܘ ܐܘ حضور ܕܘ تاريخ ܕܝ ܣܘܪܝܝܘܬܐ. ܗܢܝ ܟܠܗ ܟܘܫܒܗܝ ܠܘ ܨܘܡܐ ܘܠܝ ܨܠܘܬܐ، ܘܗܢܝ ܬܥܒܢ̈ܐ. ܘܐܝ ܐܢܣܢܐ ܕܐܕܝܘܡܐ ܕܟܝܟܝ ܒܝ ܚܪܝܐ ܘܒܝ ܒܛܪܝܐ ܘܒܟܠܘܬ ܘܒܚܝ̈ܐ ܪܚܫܢܝ̈ܐ ܐܪܥܢܝ̈ܐ، ܐܡ ܡܕܢܐ ܕܟܬܢܐ ܒܫܪܛܐ ܕܐܥܠܝܐ ܬܥܒܢ̈ܐ، ܘܥܠ ܐܘ ܡܕܢܐ ܠܟܘܣܝܡܢܐ. ܟܬܘܐ ܚܕ ܙܠܡ ܝܕܝܥܐ ܒܐܘܪܘܦܐ، ܟܬܘܐ ܐܫܡܗ تشرشل، ܐܡܪ ܟܕܡܢܢܟܘ ܡܕܐ، دايماً ܐܝ ܐܢܣܢܐ ܕܟܬܢܐ idiot، ܝܥܢܝ ܒܝܫܐ، ܕܝܘܢ̈ܐ ܪܒܚܐ ܢܐ. ܡܘ ܣܒܒ؟ ܐܘ ܐܢܣܢ ܒعقل ܠܟܘܣܝܡ ܪܘܚܗ ܚܘܪܐ ܕܘ ܙܠܘܡܐ. ܐܘ ܐܢܣܢ ܡܗܝܡܢܐ ܠܟܘܣܝܡ ܪܘܚܗ ܚܘܪܐ ܕܘ ܟܘܦܘܪܐ. ܐܘ ܐܢܣܢ ܕܠܬܝܘ ܓܢܒܐ ܠܟܘܣܝܡ ܪܘܚܗ ܚܘܪܐ ܕܘ ܓܢܒܐ. ܐܘ ܐܢܣܢ ܕܠܬܝܘ ܡܚܘܝܐ ܠܟܘܣܝܡ ܪܘܚܗ ܚܘܪܐ ܕܘ ܡܚܘܝܐ. ܒܘ تاريخ ܕܚܝ̈ܐ ܕܒܪܝܬܐ، ܡܐ ܗܒܝܠ ܘܩܐܝܢ، ܘܗܠ ܕܡܛܐ ܠܝ ܨܠܒܐ ܕܡܪܢ ܝܫܘܥ ܡܫܝܚܐ. دايماً ܐܝ ܐܢܣܢܐ ܕܛܒܐ ܗܘܢ ܩܘܪܒܢܐ ܠܐܝ ܐܢܣܢܐ ܕܠܬܢܐ ܛܒܐ. ܘܥܠ ܐܘ ܡܕܢܐ ܡܪܢ ܝܫܘܥ ܡܫܝܚܐ ܕܟܬܘܐ ܐܠܗܐ، ܕܟܬܘܐ ܐܝ ܪܘܚܝܕܐ ܕܠܐ قصور، ܣܡܠܗ ܪܘܚܗ ܩܘܪܒܢܐ ܩܡ ܩܨܘܪܬ. ܘܥܠ ܐܘ ܡܕܢܐ ܟܐܡܪܢܐ ܠܐܝ ܐܢܣܢܐ ܕܟܬܐ ܣܘܓܬ، ܐܝ ܐܢܣܢܐ ܕܟܘܣܝܡܝ ܒܪܒܪܝܬ، ܐܝ ܐܢܣܢܐ ܕܟܘܐܬܝ ܒ20 ܫܢܘܬ ܒܗܝܬ، ܗܟܐ ܕܥܕܬܘܬܐ، ܘܗܟܐ ܕܚܘܕܪܐ، ܘܗܟܐ 20 ܫܢܘܬ ܟܘܣܝܡܝ ܒܪܒܪܝܬ، ܝܐ ܐܚܘܢܘܢ̈ܐ ܒܣܘ، ܝܐ ܐܚܘܢܘܢ̈ܐ ܬܐܘ، ܐܘ ܥܘܡܪܐ ܟܘܙܝܘ، ܐܘ ܐܢܣܢ ܟܘܡܣܘ، ܗܘ ܟܘܡܠܚܩ ܕܡܬܘܒ، ܗܘ ܟܘܡܠܚܩ ܕܡܥܡܪ ܐܘ ܡܕܐ ܕܡܚܪܘܠܗ. ܥܠ ܐܘ ܡܕܢܐ ܐܘ ܐܢܣܢ لازم ܗܘܐ ܡܚܝܣܐ. ܡܝܕܝܢܐ ܡܬܠܐ ܕܘܝܕ ܢܒܝܐ، ܣܝܡܘ ܐܚ ܚܛܝܘܬܐ ܕܝ ܐܪܥܐ ܟܠܗ، ܘܗܝܐ ܡܠܟܐ ܠܐ ܕܥܘܬ ܟܘܣܡܗ، ܗܘ ܕܠܐ ܐܠܗܐ ܐܙܝܐ ܡܫܝܥܠܗ ܠܢܒܝܐ ܐܚܪܢܐ، ܕܡܚܣܠܗ ܥܠ ܓܠܛܝܕܗ، ܗܘܠ ܕܡܒܠܫܠܗ ܒܝ ܬܘܒܐ، ܘܒܝ ܗܝܡܢܘܬܐ، ܘܒܝ عدالة، ܘܒܝ ܚܙܢܝܬܝܗ. ܘܐܠܐ ܓܡܘܝܬܘܐ ܘܓܙܝܘܐ ܟܬܘܝܘܐ ܣܗܡܐ ܕܘ ܫܝܕܐ. ܥܠ ܐܘ ܡܕܢܐ، ܐܝܢܐ ܛܘܥܝܢܐ ܪܘܚܝܢܐ ܒܒܪܒܪܝܬ، ܘܛܘܥܝܢܐ ܪܘܚܝܢܐ ܒܕܘܓܠܐ، ܘܛܘܥܝܢܐ ܪܘܚܝܢܐ ܒܘ ܥܢܕ، ܘܒܘ ܓܢܒܐ، ܘܒܘ ܐܝܬܘܐ ܕܟܘܪܣܝ، ܘܒܘ ܬܚܪܝܒܐ ܕܘ ܥܡܐ، ܐܝܢܐ ܩܝܐ ܟܠܢ ܓܙܢܐ ܠܘ ܗܠܟ، ܒܝ ܐܪܥܬܐ ܘܒܝ ܐܪܥܝܐ. ܥܠ ܐܘ ܡܕܢܐ ܡܝܕܝܢܐ ܡܬܠܐ ܐܝ ܕܘܠܐ ܕܐܡܪܝܟܐ، ܕܟܬܝܘ أعظم دولة ܒܒܪܝܬܘ، ܘرئيس جمهورية غير ܡܢ 2 نقط ܠܐܝܒܗ ܝܘܬܒ ܒܘ برلمان، ܘܠܐܝܒܗ ܗܘܐ رئيس جمهور ܕܝ دولة. ܐܚܢܐ ܠܐ ܬܢܛܘܡܐ أمريكا، ܐܚܢܐ ܠܐ ܬܢܛܘܡܐ فرنسا، ܐܚܢܐ ܠܐ ܬܢܛܘܡܐ إنجليز، ܐܚܢܐ ܠܐ ܬܢܛܘܡܐ تركيا ܘرئيس جمهورية غير ܡܢ نقطة 1 ܠܐܝܒܗ ܝܘܬܒ. ܡܘܚܐ لازم ܕܘܒܝܢܐ ܕܪܒܘ ܠܚܕܘܕܐ، ܟܬܠܢ ܢܘܫ̈ܐ ܩܪܘܐ، ܟܬܠܢ ܢܘܫ̈ܐ ܕܟܬܝ ܪܘܚܬܐ ܛܒܬܘ، ܟܬܠܢ ܢܘܫ̈ܐ ܕܟܬܢܐ دبلومات، ܟܬܠܢ ܢܘܫ̈ܐ ܕܟܕܥܝ ܠܫܢܘ، ܘܟܬܠܢ ܢܘܫ̈ܐ ܕܟܬܢܐ ܪܘܚܘܡܐ. ܕܘܒܝܢܐ ܕܪܒܘ ܠܢܐ ܒܢܝ ܕܝ طائفية ܕܢ، ܕܝܣܐ ܐܚܢܢܐ، ܐܚܢܐ ܗܢܟ ܢܐ ܘܗܢܟ ܐܚܢܢܐ، ܐܢܐ ܐܚܘܢܘܢܝ ܕܢܐ، ܐܢܐ ܒܢܝ ܕܢܐ، ܘܐܚܘܬܘܬܝ ܕܢܐ. ܐܝܢܐ ܩܕ ܠܘ ܫܘܓܠܝܢܐ ܐܠܗ، ܐܝܢܐ ܩܐ أوتوماتيك ܘܫܘܓܠܝ ܕܢ ܟܘܐ ܟܠܗ ܕܘܓܠܐ، ܥܠ ܐܘ ܡܝܕܢܘ ܟܘܡܢܘ ܠܐ ܣܪܝܘܐ، ܕܡܬܦܟܪܝ ܒܘ ܡܝܕܢܘ.